ପାଠ ପଢ଼ବୁ ତ? ପାଠ ଦିଅ, ମୋଗଲି ମୁଗଲା ନାଇଁ ଲଗ। ନାଇଁ, ପାଠ। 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 ମୋଗଲି ଦେଖି ପାଠ ପଢ଼ବୁ। ପାଠ ପଢ଼ବୁ ତ? ହେଁ? ପାଠ ପଢ଼ବୁ କି ନାଇଁ? ନାଇଁ ବୋଲଛୁ? ପାଠ ନାଇଁ ବୋଲଛୁ? ନାଇଁ, ନାଇଁ। ହେଁ? ନାଇଁ। କାଣା ସେନେ ପଢ଼ବୁ? କିଛି ନାଇଁ। କିଛି ନାଇଁ? ଏଡ଼କିଟା ଅଛୁ ଆଉ? କିଛି ନାଇଁ। ପାଠ ପଢ଼ବୁ କି ନାଇଁ? କିଛି ନାଇଁ। କାଁ ହେଲା ଆଜି କିଛି ନାଇଁ? କିଛି ନାଇଁ। ଅ ପଢ଼ବୁ କି ନାଇଁ? ଅ ପଢ଼ବୁ କି ନାଇଁ? ମୋଗଲି ମୁଗଲା ବନ୍ଦ କର, ବନ୍ଦ କର, ହେଟା ବନ୍ଦ କର। ବନ୍ଦ କର, ବନ୍ଦ କର ନା, ବନ୍ଦ କର। ନାଇଁ ଦିଅ ତାକେ, ନାଇଁ ଦିଅ। ହଁ, ଦିଅ ମୋବାଇଲ ମତେ ଦିଅ। ବଡ଼ା ମୋବାଇଲ ଦେଖୁଛି, ମୋଗଲି ଦେଖୁଛି। ନାଇଁ। ନାଇଁ ଦିଏ। କିଛି ନାଇଁ। ହଁ, କିଛି ନାଇଁ। ପାଠ, ପାଠ। କାଁ ଯେ? କିଛି ନାଇଁ। ଛେଲ୍ ଚରାବୁ? କିଛି ନାଇଁ। କିଛି ନାଇଁ ଚରାବୁ? ତୋର୍ ବାପାକେ ମତେ ହେଲେ ଚରାବୁ, ପାଠ ପଢ଼। ହେଁ? ବାପାକେ ନାଇଁ ଚରାବୁ? ପାଠ ନାଇଁ ପଢ଼ୁ? ନାଇଁ। ହେଁ? ନାଇଁ। କାଁ କରବୁ ପାଠ ନାଇଁ ପଢ଼ଲେ? ନାଇଁ। କାଁ କରବୁ? କାଁ କରବୁ? ଏନ୍ତା ବେଡ଼ି ବନବୁ? ବେଡ଼ି ବନବୁ? ହେଁ? ପାଠ ପଢ଼ବୁ କି ନାଇଁ? ନାଇଁ। କାଁ ହେଲା ଯେ? ନାଇଁ। କାଁ ହେଲା ଯେ? ପାନି ପିଇମି। ପାନି ପିଇବୁ ଯେ ପାଠ ନାଇଁ ପଢ଼ୁ? ପାନି ପିଇମି। ପାନି ନାଇଁ ଦଉଁ, ପାଠ ପଢ଼ଲେ ଯାଇକରି। ହ୍ରସ୍ୱ ଇ, ଦୀର୍ଘ ଈ, ଦୀର୍ଘ ଈ, ଦୀର୍ଘ ଈ, ଦୀର୍ଘ ଈ କହ। ନାଇଁ, ନାଇଁ, ଦୀର୍ଘ ଈ କହ। ଦୀର୍ଘ ଈ କହ। ଉ। ନାଇଁ, ନାଇଁ, ଉ କହ, ଉ କହ। ଉ କହ, ଉ। ଏ। ଐ। ଓ। ଓ। ଆଉ। କ। ନାଇଁ, କ। କ କହ। କ। କ କହ। ଖ କହ, ଖ। ଇବାନି। ଖ। ନାଇଁ, ନାଇଁ, ଖ। ଖ କହ। ଗ। ଗ। ଘ। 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 ଘ କହ, ଘ କହିଦେ। ଘ କହିଦେ। ପାଠ ପଢ଼, ପାଠ ପଢ଼ ବେଟା। ଘ କହିଦେ, ଘ କହ। ଏ ବୁଲି ଯିମା ରେ ଦିଦି ମାନକୁ ଦେଖିବୁ।